ngam dao do pa le lu bai yo a le me eng ni ma chot nai no ya a mo mo sia လေกว่าเมียนาราตะมูเมียตะมูไม่บาเพียงเมียนี่อ๋องาเมียวเปียวปะท่าได้เลยอย่างเงี้ยมึงกว่าพี่อ่ะจีดูย้อนกลับมาพี่อ่ะล่ะมึงซ่างาเช็ดเมียไม่เช็ดไปงาเช็ดดิหาเฮียงาผิดอ่ะเมียจะเอาเมียงาไม่ยาล่ะล่ะเมียตะมูที่มานาราตะมูพี่อ่ะบ่าวเมียเนี่ยงาเนี่ยเมียตะเงินจริงๆดิอ๋อตลอดๆงาเนาะเมียอปูเลยไม่เปียวเนี่ยเนาะเมียงาได้9รอบจีดิใช่ล่ะเมียงาเงยอยู่ลูกงาเนี่ยลาป้องนะเออตะเกยบ่าวหมูชอบเปียวเลยเฮียเต็นซาอูเปียวเนาะป่ะជីเดงาเราไม่ผิดอูเนี่ยผิดเสียอ๋อเฮียยอกอ่ะอัตแต่ไม่ใส่อูนี่เมียเปียวน่ะดูจ้ามาดิกว่ามึงอ่ะเส้นเนี่ยเฮียโปรมีเนี่ยลีล่ะมาเลยไม่เปียวมั้ยជីกาดายอกาอีป่ะลีอ๋อไม่อ๋อลีล่ะเลยลูกเอ้ามาดูดิปีเดนาลีเฮียตื่นเลยอ่าพออูนี่กว่าเนี่ยดิเซฟลียอกาอีโอ้อีกแล้วเราบาลาเปลี่ยนเลยดิกว่าโมนี่เปลี่ยนมาเลยเฮียจ้าดิไม่มีเลยชื่อเลยกว่าเฮียงาเช่นหนูดูว่าไม่เปลี่ยนเลยนะเมย์ติ๋ยวเป็นไงยิ้มมึงเปลี่ยนอ่ะชอบออมนี่เนี่ยกูเมย์นาราตะมูเมย์อ่ะตะมูอ่ะสุดเลยญาติใจเซกันตัวไม่ตัวมันไม่ตัวรู้ว่าเมย์อ่ะอูยอ่ะงาตัวมาเซกันอ่ะเมย์ไปเซกันตัวอ๋อเอาลั่นติกะนี่จองราป่ายอยู่เลยไอ้ตัวมาอ่าเฮียไอ้ตัวโยคะเนี่ยเลยลาตีเยเสียวนปูไปกลางนี่ตัวอ่ะดิดีโลမျိုးดิเนี่ยยาวๆเลยโยคะดิตีตังกูอ๋อไอ้ตีตังกูเสียชื่อล่ะชื่อดิไปตู่เปล่างาตู่ส่วนยิงอ่ะติติจ๊ะจ๊ะเนี่ย3แห่ไปกูแล้วเมย์ฮะ3แห่นี่อาชิงเปี่ยวอาชิงเปี่ยวอ่ะก้องไหนลุกซะมั้งปรมาติยะเอ้ตูไปได้สิตอกละตอกไล่เนาะมึงอคูผิดนี่แหะอนาแทกกู2ซะปูนามั้ยอ้าวอคูนาราแทกဟုတ်တယ်2ซะแทกนาออกมา2ซะปูอ๋อมันนี่ตีออกไปกว่าย่ะอ่าใส่บ่ปูเน่ด่าบาเลยดิกะอืออนาเนี่ยสิซะตุ่ยซะตุ่ยไอ้เฉยเอ๊ะถ้ามาတော့พี่เหรอดุริยะยะเอ้ตูไปได้สิซะตอกละกว่าตอกไล่เนาะตอกไล่ได้เฉยมามึงคุณน่ะมันเนี่ย2ซะนาเลยดีนี่แหละจ้ะ3ซะนาเนาะฮ่าเหรอมันผิดหลอกตรงนู้น3ซะตัวงามันคันได้มูอ่ามันปูเนี่ยโอ้แท้มาชื่อยอกาดิกันถั่วล่ะแท้มาชื่อปูบုတ်กုံถั่วล่ะเอ้ยหอบดิเนาะแล้ว3ยามเหมี่ยวเอ้ตูไปไอ้ซิวล่ะปู่มันเสร็จซัดตอกละอ่าแล้วอาชีปี่ยวปีตูหลุดเป็ดจ๋าเนาะเฮ้ยเป็ดจ๋าอีหยอฮ่าเอ้ยพูดดิเหี้ยวเป็ดจ๋ามาแล้วหลุนต้องหีบ้องอ่ะเมียแหละต้องบ่เมียต้องเนี่ยดอกตลอดๆเอ้ยเนี่ยเดี๋ยวงาหลุดไปแล้วเอ้ยมาป้องล่ะงางัดเลยกูเล่นผ่อนจองน่ะเว้ยถ้าไม่มาเปียวฮัลโหลเด้อืมไหนใส่มาดิทีนี้ทีนี้บานี่ล่ะล่ะทีนี้ห่อล่ะเต้บ่มีล่ะเลเต้ฮัลโหลเต้ฮัลโหลเต้ฮัลโหลเต้บ่จ้าเหรออูเต้ไม่มีเลยนี่ยะทีนี้บานี่ล่ะล่ะชุบเลยนี่ฮะมึงนี่ปุ๊บอย่างนี้โคเลยดิบ่าเลยบ่มีอ่ะเลดิมันง่อวะง่อเต้อ่ะทีนี้บานี่แลมีเออไอ้เหรอทีนี้อ่ะตูเนี่ยงาแอนนิเวอร์ซารีนี่ล่ะဟုတ်ပြီရောမင်းစော်လေငါစော်မို့ငါပဲသိမှလည်းမင်းကလည်းငါလည်းမသိဘူးဒီနေ့ပါဟိုသူ့ကအောက်ပါပူတယ်နေအောက်ပါအာမင်းလောက်တာမင်းပြီမှာပေါ့ငါပဲသိမှလည်းလို့ငါနာတော့တူငါလည်းနိုင်နိုင်ပြည့်နေတာကိုဟာလေမရဘူးသူရစ်နေတယ်ငါဘာလုံးဝမှလည်းမင်းငါမလုံးနိုင်ဘူးငါကိစ္စတော့ငါနိုင်နိုင်လို့ဘေးရစ်မှငါမသိဘူးလေဘာလို့လဲမင်းတော့မသိတော့ငါပဲသိမှလည်းငါဘူးလည်းမမှတ်တာဘူးလေမင်းကလည်းငါလည်းဘာလို့လုံးလုံးမသိငါပဲမဲအမှန်တိုင်းဝင်ခါလိုက်သူတို့ကောင်မလေးတွေဆိုအမှန်တိုင်းဝင်ခါရင်ကြိုက်တယ်အဲ့တော့အမှန်တိုင်းဝင်ခါလိုက်ยะเมยเย็นแล้วช่อนี่จ้ะช่อละช่อละอ๋อเมยช่อนี่จ้ะไม่รู้เลยเมยเนี่ยเป็ดไหนน่ะมุช่อละต้องแย่เนี่ยเนาะตู้เพี้ยกูเพี้ยกว่าตู้แกะบะกูอ่ะเดียวละมุเนาะยะเอ้อน่ะเมยกิษาตู้เพี้ยกูเพี้ยเปลี่ยนเพี้ยละเปลี่ยนแกะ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 เลยมั้ยเนาะวนกันละวนกันละไอ้ตะไหนวะชุฮัลโหลเต้คุยไก่ชาเหรอดิดินี่บานี่แล้วสอดิโหเนเน่เมยตัวเออกูคุยเปลี่ยนกากวยเต้ทูออกได้มั้ยทีนี้กูก็คุยเปลี่ยนมีทีมาเต้เออคุยเปลี่ยนกากวยเต้ทูมาเต้กูเปลี่ยนใส่ไล่มั้ยเนาะเด้เตะเอาเป็ดลงไม่เอาเลยเด้โหว่าเลยทีเนี้ยโหเตะอ่ะเลยยกเจี๊ยมีเลยเด้อทีเนี้ยโหโกเรอะทิ้งมานี่ทิ้งลงบาตอรอทีเนี้ยงาร้องเนี่ยด้วยบานี่มาหมอบูนี่อ่ะบะโกอ่ะกองมาล่ะณีปีรออ่ะกองมาล่ะยางงออ่ะกองมาล่ะไอ้นี่กองมาเนี่ยณีขึ้นมาป่ะเนี่ยงาเสร็จไปไม่ด้วยไหนเนาะอูเด้อ่ะบาตะกาอยู่เหรอฮะเป็ดลงไม่เอาเนาะอะมึงเตะลงลงไม่เอาเนาะโหว่าเลยฮะกูสายมาเนาะแต่กูเป็ดมั้ยซอยสายกูมีชูเลยเนาะเด้อ่ะเดี๋ยวแกก็เนี่ยนี่ชูยิงชู
ူချက်ချင်းရှော့ပါတော့တဲ့အဲ့လိုမတော့တယ်တော့မင်းဒီဇိုင်းတော့ပါမင်းရှော့တယ်ကိုမင်းကျွန်တော်တော့မင်းရှော့ပြီးတော့မင်းရခေါ်သွားမှာတော့တဲ့ခေါ်သွားလေစိတ်ဝင်စားဦးနေမလိုက်တိတ်လိုက်မပါဘယ်ကြေးတော့ရှော့ပြီးတော့ဟုတ်ကဲ့ဘယ်ကမှမတားမရမပြတ်လိုက်ရဟာနော်မပြတ်ဘူးလို့ပြောလိုက်နော်ဒီလေးရောနည်းနည်းမျိုးငါဘာတရားခံပါနေမှာဆိုင်ရမှာမကောင်းရဲ့တိလာညနေစည်းကားရောက်နေပါလေစည်းကားရောက်ပဲတရားလုံးရောက်ပါလိမ့်မယ်မတားမရဲ့ရဲဘာဖြစ်တာလဲပြောဘာဖြစ်ပါဦးဆရာခုလူလာလေဝမ်းသာနေနောက်လေးလာလေနော်ဟာပေါ့မလေးစည်းကားလာတဲ့လူကယောဂဖြစ်မှလာကြတာလေမင်းစည်းကားတော့လာပါလာလို့တယ်ပြောယောဂဖြစ်တယ်လေအေးအဲ့ယောဂကိုပြီးနေတာဘာယောဂဖြစ်လဲလို့ရာယောဂကနုံထွက်တာအေးနုံထွက်တာဒီယောဂမျိုးကြတော့ညီမလေးရဲ့ဗာလေးတေးချာပွန်စမ်းတန်တာအဲ့ဒီစမ်းတန်ကြာအားလုံးလို့လဲလို့ချာရင်းလိုက်ကြာစမ်းတန်တယ်ဗာလေးနည်းနည်းတော့မားနေတယ်လို့ပဲမမားဘူးကိုရဲ့တွေ့ကြုံရပြောရင်တော့ဒီယောဂမျိုးတေးချာကစမ်းတန်ပါကြာမားနေတယ်လို့ရဲ့ဟာလေဒီမမောင်းဘက်ဒူလေးအေးထိုင်လေဒီချက်ကစမ်းတာမမောင်းလေမမောင်းမောင်းလေလဲနေလေလို့ဟာဒီမောင်းလေဒီလဲဟာဒီဘာလဲဟာမောင်းလေဒီလဲဒီဘာလဲဒီလိုရောပါဆီပါဒီလိုရောပါဆီတယ်ဒီကိုင်ကစမ်းတာဆီတာဟာလေချစ်တာပေါက်တာတော့ကိုင်တာလေးဆိုတယ်ကိုင်တာချစ်ကိုင်ချင်းကလည်းရမလားအမေညီမလေးပြောတယ်လေဟိုကဗာလေညို့ထွက်ဘူးတဲ့ညီမလေးကညို့မထွက်တာမဟုတ်ဘူးညို့ကြောက်နေတာဟာညို့ကြောက်နေတာတော့ကျမအပြောရှင်ပြို့ဟဲ့လေအပြောဟုတ်တယ်လေကျမအပြောအဲ့ဒါဆိုညို့မထွက်တာကညို့ထွက်တာအင်ကအမမအားလို့စေကမဖြစ်တော့မလဲလို့လာမေးတာမဟုတ်ပါဘူးလို့ပြောတဲ့ကိစ္စကိုဘူးမသိပါမသိနဲ့နေရဲစရဲနဲ့ဘာရောမလဲမသိဘူးတရားကြွေးတယ်လေဒီလိုတစ်ခါမှလည်းဖွင့်ရမှာဘူးတနာယူနာယူပြို့တယ်အော်ဒါကလည်းညောင်းမလို့လို့ဒီကလေးဘယ်တိုင်ပေါ်လို့လဲအော်ဟုတ်ကဲ့ထိုင်ပါလေဒေါက်တာခင်ကျွန်တော်ပြလို့ရတာအော်ရပါတယ်ရပါတယ်ပြပါရကျွန်တော်ပြလိုက်တော့မယ်နော်အော်မဟုတ်ဘူးဆိုစီးကားလာမလို့ဘူးလေပြပါပေါ့ပြပါရပါပါပြခဏကျွန်တော်အိမ်ကိုထွက်လိုက်မယ်အော်ရတယ်ခန္ဓာကယောဂတကူပြမယ်တင်တယ်ညရပါရညချက်ညချက်ညချက်အင်းချက်ဘလာရနေတော့ကြည့်လို့ချက်လိုက်မယ်ပါဆရာဟုတ်ကဲ့ဆရာညဒါမျိုးတွေညဘူးလားအေးညဘူးတယ်ကျွန်တော်တီဗီထဲမှာညဘူးလေညဘူးတယ်နော်ဆရာဟုတ်ကဲ့ညဘူးပါလေဒါမျိုးတွေညဘူးလားဆရာမင်းပေါ့အဲ့ဒါကျောင်းဂျင်းငမ်းမှာတော့မြင်ဘူးလေဂျင်းဂျင်းဆိုတဲ့ညီကြီးတောက်နေတယ်ဆရာတင်မတွေပါများရှေ့ထိုးလာဆရာဩဆရာဘောပဲခင်ဗျာထိုးပေးရတော့ဗျာခင်ဗျာဒီမာလေးဆိုလာဆရာထိုးတယ်ခါသေးဒီမာလေးတော့ဆရာထိုးတယ်ထိုးတယ်ထိုးတယ်ခါနေထိုးတယ်ဘောင်းရှဲနေတော့ဘောနော်ဒီမာလေးတော့ဆရာအာအဲ့ကြဲအိုးရလာခင်ဗျာလေဗျာညီကြီးအဲ့ပါလိလာလို့ကြံပြီရခင်ဗျာတော့ယောဂမှာပါဆရာထိုးပါဆရာထိုးရောမင်းယောဂမှာမဟုတ်တာထိုးပါဆရာဘာလို့ထိုးလို့မရဘူးလို့မင်းကယောဂမရှိဘူးလေကွာသူများမှာယောဂရှိပါလေဆရာအာမြင်လာလေဒီလိုရဲနေကွာဘာမှမဖြစ်ဘူးသူများယောဂလေဟာလေမိကလေးတွေကိုကြိုက်ပြန်လေတော့ကြားလေးတွေကိုကြိုက်ကြယောဂပါဆရာအဲ့ဒါအချောင်းရှင်နေတာလို့ငါကူးမှမရလားအဲ့လိုစပင်းရှိရှိအသားဖြူနေတယ်တိတ်ချစ်တာမဖြစ်ဘူးညညငါနာမကတ်နေတော့ငါဆွဲလို့ရတယ်နေသမားတွေလာလာလဲညမဖြစ်တော့ဖြစ်တော့ဖြစ်တော့ရမယ်ဆရာဖတ်သွားလို့မတောင်းအောင်။အိုးမတောင်းဘူးလို့မငိုပါနဲ့ဆရာ။မယုံကငိုရဲညပေါက်နေလို့လား။မတောင်းတော့ခုမှပြောခဲ့။ဘာလဲပြော။ဘာလဲတောင်းမှလည်းရှာပါလေ။ဘယ်တော့မှလည်းလိုက်တရားဆိုတော့သာတော့။ဘလို့ဟောဒီစေကတဲ့တဲ့ကမင်းမစိတ်လေးပြပါရော။ဘာလဲကြတာလဲလို့နှစ်သမားလေးအဲ့လိုဟောမိခန္ဓာမတဲ့နဲ့။အဲ့ဒီကျတဲ့ကလေးပဲ။ဘလို့တော့ညနေမှာဘလို့ဟောဖြစ်ပြီးပါပြီကွာ။ပေးပါပြီဆရာရဲ့ဆရာတေးပြီနောက်လည်းဇူရောနော်အားရောငါဘောပေးရပါလေဘူလီဆက်စီကပ်ပေးပြီတော့ပြန်တော့မဟုတ်ဘူးဆရာကျွန်တော်ကလူချင်းနဲ့တမင်စောင့်နေတာဆရာပြောလိုက်ပြီလူချင်းနဲ့ဒီစောင့်နေဟုတ်ကဲ့ဆရာဒီရောမလုံနိုင်ဘူးမျက်နှာလည်းဒီရောမျက်နှာဆွဲလို့လိုက်ပါနော်ဟုတ်ပါတယ်ကျွန်တော်လူချင်းနဲ့ဒီစောင့်နေတာကျွန်တော်
ကျွန်တော်ယောဂကြောင့်ပါဆရာ။လာမယ်များတော့ပါလေလို့ဘာရောလဲမေးအင်းမချွတ်နဲ့တော့ရ။အမေဘုရားကျွန်တော်အင်းလုံးဝမချွတ်ပါဘူး။အေးမချွတ်ပြီးတော့ကျွန်တော်ဘောင်းမိပဲချွတ်ပါဆရာ။ကတိနဲ့ညက်လိုက်ပါဘောပါ။ဟာညက်လို့မရဘူးလေဆရာ။ဒီလောက်စိုးနေတယ်ဒါမှမညက်ပါတည်းဗျာ။ဘောင်းပြတ်ပါလေလို့မေးရတယ်။ကျွန်တော်ယောက်ျားလေးယောဂဆရာ။ယောက်ျားလေးယောဂ။အော်။ဆရာတော့ပါလေ။ယောက်ျားလေးယောဂလား။ဒါဆိုစစ်ပလိဖြစ်နေတာဗော။စစ်ပလိနဲ့ဘောင်းမိလေဆရာ။ဘောင်းနဲ့လေ။ဟဲ့ဘူးလို့ပြောပါဆရာကျွန်တော်ရှက်တယ်လို့ပါဗျာ။ဟောမင်းရှက်တယ်လေရှက်တယ်ဆိုရင်မတောင်းနဲ့ပါ။ဟုတ်မထင်မှလည်းဖြစ်သွားပါဆရာ။ဟောဒီယောဂဆိုတော့ရတယ်။ဟောဒီယောဂဆိုတော့လက်စာရတယ်ဘယ်ကိုခိုင်းရမလဲ။လက်စာဆက်လာလေဆက်လာလေ။ဟုတ်ပြီ။ဘာလဲ။ပြောပါကျွန်တော်ရှက်လို့ပါဗျာ။ချက်ချင်းချင်းပဲကုနေပါဆရာ။ရေမိကလေးလည်းမဖို့ပါနဲ့။ဟိုကဒီယောဂတွေကုတာအခုငငယ်သုံးနှစ်သားတည်းကကုတာ။ဟောရေတိတိလေးပါနော်။အမမူအယောဂချောင်းပါဆိုတယ်ဆရာ။ရှက်ပြီကချောင်း။ဒီတော့ဟုတ်ကြ3နှစ်သားဆရာမဖြစ်သေးဘူးဆရာမသက်3နှစ်သားမှာနောက်ဆုံးခုပဲအော်အခုမကုတ်တာကြာပြီနေလေအော်ဟုတ်အခုကမင်းကရှက်တယ်ဆိုတော့လေကုပေးပါမယ်ကုပေးမယ်ဆိုဒါပေမဲ့အခုကိုရီးယားပြဇာပလာဒီမှာမရှိဘူးကိုစေးတက်တာသွားယူမှရမှာဟိုဟိုဒိုကန်းထဲမှာပဲရှိမှာကိုဒါဟာမိမိကြတော့ကရီးယားပြဇာပလာဒရိုလူတွေဟုတ်နော်ကိုကိုင်တွေပေးပါမယ်ရစိတ်စိတ်ချရပါတယ်နော်ဆရာနော်အညီလေကိုတို့ဆရာဝန်ဆိုတာကကိုရီးယားရောဂါဘူးမှမဖြစ်စေချင်ဘူးဟုတ်မဟုတ်ကိုတို့ကညီမျိုးဖြစ်တဲ့ရောဂါကိုကုရဒီလိုလိုတောင်းញ៉ဲနဲ့နော်ဘိုးဘီရောလည်းမာကြီးကိုချင်းမဆန်ဘူးဘူးဘူးအောက်တန်းစားအခုဆရာခန့်ပြန်ကောင်းဆရာခန့်ဆရာလေဟိုလူနာကုမာလာစောက်တင်းပြောမှာလာဟုတ်လူနာကုရဲ့ကျွန်တော်ရဲ့စိတ်ကိုပြောပြအေးအေးဘူးမို့လေညီလေးလိုလိုအဲ့လိုတောင်းញ៉ဲတဲ့လူလိုဘူးဘူးဆရာကျွန်တော်လေးစိတ်အားငယ်တဲ့ကျွန်တော်ဒီဘုံနဲ့လဲတင်သွားနိုင်တယ်ဆရာဟဲ့နော်စိတ်ပါလေကိုကြောင့်ချောင်းလေးသိုးလာပြီဆရာတဲ့တီဘာတစ်ခါတည်းကိုပြန်ဆရာမဟုတ်ဘူးဒါပဲဒါပဲဒါပဲတီဘာတစ်ခါတည်းကိုပြန်ဒါလေးပဲလေပါဆရာကဲအဲ့ဒါလည်းနေလားဒီတိုင်းမျိုးကိုစစ်တာသွားယူအောင်မယ်အဲ့တော့ဒီနေ့ဒီမှာခဏထိုင်ကြည့်မှရမယ်နော်စကြားလိုက်တာဆရာရှာလိုက်ရတယ်လေညီလေးဟုတ်ခိုင်းလိုက်နေနော်ဟုတ်ကဲ့ဘာလို့မလဲဦးမလေးဟာဆရာဆရာဘုံမီကျွန်တော်အဲ့လောက်ကြီးမလုံဘူးလို့ထင်နေတော့ဆရာဟုတ်ဘူးရောဘူးနေရောအမမနေဟာအကွန်ဂျူနေရောအရှာလာပါပါလာတယ်ဆရာဘုံဘုံဆရာကျွန်တော်လောက်ကြီးတော့ဆရာကျွန်တော်ပြလာအဲ့ဒါတွေမစားဘူးလေဆရာဒါလေးတော့အဘိကေပါဗျာကိုကျိုးနေတော့မယ်ကိုကျိုးနေတော့မယ်ဒီမောသူကူတော့ကြာကျွန်တော်တက်လာပါပြီကြာပြောင်းသွားပြီဟာဘယ်ပြောင်းပြီရောလည်းပြောင်းတယ်ကူရမယ်ဒီကတရားမြင်တာကိုမြင်တယ်ပြောင်းသွားတာဆယ်ကျွန်တော်ပြောကိုမတင်နေရလဲဘာဖြစ်လို့ပြောင်းမတင်ရပါလဲဆယ်ဒီကိရိယာတွေဒီဟာလည်းမပြတ်လိုက်ရင်ကျွန်တော်လူညွန့်တော့သွားပါမောဗျာဒီကိရိယာတွေကမင်းဟာကိုဖြတ်ဖို့မှမဟုတ်တာကွာဟင်အဲ့တော့ဒီတစားဗလာတွေကဆက်ပါလို့စေးတက်တာတော့ပြောင်းနေလို့စေးတက်တာဖွင့်မလို့ကွာ